ଯାହା ଗୁରୁଠୁ ଗୋଚର। ସୁପକା ମୁଇଁ ପିସା, ସୁପ୍ରଭା ମୋ ମାତା, ଆଦ୍ୟ ନାମ କାନ୍ତା ମୋର। ଶୁଣ ହେ ବିଦୁଷ, ନ ଧରିବ ଦୋଷ, ଯାହା ଗୁରୁଠୁ ଗୋଚର। ସୁପକ ମୋ ପିତା, ସୁରଭା ମୋ ମାତା, ଆଦ୍ୟ ନାମ କାନ୍ତା ମୋର। ସୁପକ ମୋ ପିତା, ସୁରଭା ମୋ ମାତା, ଆଦ୍ୟ ନାମ କାନ୍ତା ମୋର। ଆଦ୍ୟ ନାମ କାନ୍ତା ମୋର କଲା ମାଲି, ଆଦ୍ୟ ନାମ କାନ୍ତା ମୋର। ଆଦ୍ୟ ନାମ କାନ୍ତା ମୋର ଗଲା ମାଲି, ଆଦ୍ୟ ନାମ କାନ୍ତା ମୋର। ଅସୁନ୍ଦରୀ ବୋଲି ତେଜା କରିବାରୁ ପଦ୍ମରେ ଲାଗି ଜାନ। ଅସୁନ୍ଦରୀ ବୋଲି ତେଜା କରିବାରୁ ପଦ୍ମରେ ଲାଗିଲି ଜାନ। ମା ଗୋ, ଯେତେବେଲେ ମୋର ମାତା ପିତା ଘରେ ମୁଇଁ ଜନ୍ମ ହେଇଥିଲି। ଆଗୋ, ଆଗୋ। ଯେତେବେଲେ ତମେ ଜନ୍ମ ହେଇଥିଲ, ତମର ମା ବୁଆ ଘରନ ପରେ ତମର ପରେ ଗୋଡ଼ ପରେ ଇଆଡ଼େ ଘିଚି ଦେଇଥିଲା, ହାତ ଇଆଡ଼େ ଘିଚିଲା, ତମେ ଗୋଟେ ଏନ୍ତା କରିକି। ମାମୁଁ ଗୋ, ଯେତେବେଲେ ମୋର ମାତା ପିତା ଘରେ ମୁଇଁ ଜନ୍ମ ହେଇଥିଲି, ହଁ। ଗୁଟେ ଅସୁନ୍ଦରୀ ଝିଅ ରୂପରେ ମୁଇଁ ଜନ୍ମ ହେଇଥିଲି। ହଁ। ମତେ ମା ବୁଆ କାଁ ବୋଇଲେ ଜାନିଛ? କାଁ ବୋଇଲେ? ଏନ୍ତା ଅସୁନ୍ଦରୀ ଝିଅ ଗୁଟେକେ ଆମେ କାଁ କର୍ମା? ଇତାକେ ନିଅ, ଆର୍ ନଈରେ ଭସେଇ ଦେବ ବୋଇଲେ ମତେ। ଏ ମା, ହେ ନଈ କଥା ନାଇଁ କହ। କାଁ ହେଲା ଯେ? ପିଲାଟେ ଭାସି ଆଜକାଲ ନୁରୁଛନ୍, ନାଇଁ ପାଇବାର୍ ତାଲି। ସତେ କେ? ହଏ। ସିଓର ମିଲବେ ମାମୁଁ ଗୋ। ଯେତେବେଲେ ମତେ ନଈରେ ଭସେଇ ଦେଲେ ଗୁଟେ ବକ୍ସରେ ଭରି କରି, ହଁ। ସେତେବେଲେ କାଁ ହେଇଥିଲା? ହଁ। ବୃଷଭାନୁ ରଜା ସ୍ନାନ କରିଥିଲେ। ହଁ। ହେତ୍କି ବେଲେ ମତେ ନେଇକିରି ତାକର ଘରେ ମୋର ନାଁ କାଣା ଦେଇଥିଲେ ଜାନିଛ? କାଣା ଦେଇଥିଲେ? ବୃଷଭାନୁ ବୋଲି ଚଞ୍ଚଲା ପାଲିଲେ, ସେଦିନୁ ରାଧା ମୋର ନାମ, ସେଦିନୁ ରାଧା ମୋର ନାମ ଗୋ, ସେଦିନୁ ରାଧା ମୋର ନାମ, ସେଦିନୁ ରାଧା ମୋର ନାମ ମାରି, ସେଦିନୁ ରାଧା ମୋର ନାମ। ଯୁଗ୍ମ ଅକ୍ଷରଙ୍କ ନାମ ଯାହାଙ୍କର ପୁରୁଷ ଲିଙ୍ଗ ଅଟଇ। ଯୁଗ୍ମ ଅକ୍ଷରଙ୍କ ନାମ ଯାହାଙ୍କର ପୁରୁଷ ଲିଙ୍ଗ ଅଟଇ। ତେଣୁ ଯେ ରାଧିକା ମୋ ନାମ ଅଟଇ, ଅଯୁଗ୍ମ ସଂଖ୍ୟା ବୋଲାଇ, ଅଯୁଗ୍ମ ସଂଖ୍ୟା ବୋଲାଇ ଗଲା ମାଲି, ଅଯୁଗ୍ମ ସଂଖ୍ୟା ବୋଲାଇ। ତେଣୁ ଯେ ରାଧିକା ମୋ ନାମ ଅଟଇ, ଅଯୁଗ୍ମ ସଂଖ୍ୟା ବୋଲାଇ। ମୋର୍ ମାତା ପିତା ନା କହିଦେଲି, ମତେ ରାଧା କାଁ ହେଲା ଯେ ବୋଲସନ୍ ଜାଣିଛ? ହେଟା ଜାନଲେ ଇଟା ଭିତରେ ମାଝି ମାର ଖାତି କେ। ଯେନା ଗୋ, ହଁ। ଇ ନନି ଆମର 3 ଦିନ ହେଲାନ ନାଇଁ ଖାବାର୍। କେ ନନି? ଇ ନନି। ଆଗୋ ମତେ ମାସେ ହେଲାନ। କାଣା? ମାସେ ହେଇଗଲାନ ଗୋ। ତତେ ଲାଜ ନାଇଁ କି ମତେ ସରମ ନାଇଁ? କାଁ ହେଲା ଯେ? ଯେତେବେଲେ ଖାଇଲେ ଦୁଇଟା ପାରେକେ ବସିକରି ଖାଉଛୁ। ଖାଇଲା ବେଲେ ବି ଦେଖସୁ କାଁ? ମାସେ ହେଲା ନାଇଁ ଖାଇବାର ବୋଲୁଛୁ ଯେ। ଖାଲି ଯାଏସି ଗୋ, ନାଇଁ ଖାଏ। ଆଁ? ଖାଲି ଯାଏସି, ଖାଲି ଖାଲି ଯାଏସ। ହଏ। ହଏ ଗୋ। କାଁ ହେଲା ଗୋ? ସୋର କର ତ। କାଣା? ସେ ନ କିଏ ଖାଇଲା ଯେ? କିଏ ନ ଖାଇନି ଗୋ। ଲଖନା ପାଖେ ସେ ମୁଣ୍ଡା ପଲା। ହେନ ଖାଇନି। ହେନ ନି ଖାଇ। ଆଗୋ ମାମୁ, ହେଟା ଖାଲି ଯାଇଥିନି। ତରକାରୀ ଦେଖିଦେଲା ଯେ ବେଟି ଠଁରି ନି ପାରଲା। ତ ଲାଇନ୍ ଲାଗେ ରେ ଗାଡ଼ୁଆ। ଆର୍ କାଲି? କାଲି କେତେବେଲେ ଖାଇନି? କୁଟୁନ ଟୁଲା ନ। ଦେଖଲ ଗୋ ମାମୁ। କରିଆ ଆଡ଼ି ଦେଇଛେ ଆର୍ ଢାପି। ଇ ଗାଡ଼ୁଆ ରାଗ ପଡୁଛେ, ନଜର ପଡୁଛେ, ଏଥିର୍ ଲାଗି ଠାଡ଼େ ଠାଡ଼େ ଶୁଖି ଆଜିର୍ ଯେ। କାଁ ହେଲା ଗୋ? ତମିଆ ନ। କେନ୍ ବେଲେ କେନ୍ ସମିଆ ବିନ୍ଦନ ବାରେ ଷ୍ଟଙ୍ଗିଆ। କାଁ ହେଲା? ଏ ମା କହସନ୍। କେନ୍ ବେଲେ କେନ୍ ସମିଆ ବିନ୍ଦନ ବାରେ ଷ୍ଟଙ୍ଗିଆ, ମଦ କାନୁ ବୁତଲ ଧର କୁକୁରାର। ଆଗୋ ମାମୁ, ହେ ଦାଦା ଦେଇଥିଲେ ଭାତ। ହାଁ? ଆଗୋ ମାମୁ, ହେଟା ରଖ ମୋ ନନି କାଣା କହୁଛନ୍ ଶୁନ। କହ। ଏ ନନି, ତୁମକୁ କାଁ ହେଲା ଯେ କହିନିଅ ତ? ଅଗୋ ମାମୁ। ଏ ବଗୁ। କହ, କହ। ବିହା ହେମି ବୋଲଛେ, ପିଲା ଗୁଟେ ନୁରି ଦିଅ ତ। ବିହା ହେମି ବୋଲଛେ, ପିଲା ଗୁଟେ ନୁରି ଦିଅ। ମତେ ପାଦେ 55 ବରଷ ହେଲାନ, ମୁଇଁ କେବେ ବିହା ନି ହେ ବୋଲି ଟୁକେଲ ନୁରବାର ନାଇଁ। ତୋର ଗୁରସ୍ ପିଆ ଦାଁତ ନାଇଁ ଝଡ଼ବାର ତେରେ ଆର୍ ବିହା ହେବାର ଲାଗି ମଲମଲେଇ ଯାଉଛୁ। ବିହା ହେମି, ପିଲା ଗୁଟେ ନୁରି ଦିଅ। ଆଗୋ ମାମୁ। ଯେନ୍ତା କଲେ ବି ତମର ଟାୱାର ଜହ ବତଉଥିବା। କାଁ ବୋଇଲ? ତମର ଟାୱାର ବତଉଥିବା। ସିଗ୍ନାଲ ପଉଛେ ମାମୁ। ହେଲେ କାଁ କରବୁ, ମିସ୍ କଲ୍ ହେଇଯାଉଛେ। ତୁମରଟା ନାଇଁ ପାଇବାର କାଁ ଟାୱାର? ଆଗୋ ମାମୁ, ମୋର୍ ବହୁ ଦାଦା ଗୋ, ଖାଲି ଛୁଆ ଅଛନ୍ ବୋଲି କରି କହୁଛନ୍। ବିହା କରିଦିଅ, କରିଦିଅ ବୋଇଲେ କେଭେ ନାଇଁ କରିଦେବା। ମୋରଟା ଭଡ଼ା ସେ ମି ଡଣ ପାଟି দি ନାଚିକି ସବୁ ଭଡ଼ା ଦେଇକି ଦେବାନି। ଆଗୋ ମାମୁ। ଶ୍ରୀ ରାଧା ବାତୁଳି ପ୍ରେମର ସାତୁଳି ଘେନ ଚିନରା ଗ୍ରାହକ ମାନେ। କଥା କେତେ ଦୂର ଗଲାନ, ତମେ ମତେ ଭୁତଉଛ। ଆମ ନନୀକେ ଭଲ୍ ପାଏସ କେଁ? ତମ ନନୀ ଧରିକି ମୋଟାକେ ଘିଚି ଦଉଛେ। ଇଟା ଡୁପ୍ଲିକେଟ ଟା ନାଇଁ। ଲୁଭେ ହଉଛେ ଏଟା। ଅରିଜିନାଲ ଟା ଏ। କୃଷ୍ଣ ଅତି ଦିନେ ଦୂତିକା କୁଦିନେ ପଚାରନ୍ତି କର ଧରି ଶ୍ରୁତି ପ୍ରାଣ ବନ୍ଧୁ ରୀତି କହିବ ଶ୍ରୁତି କି କର ଗତି। କାଳିଆ କମଳ ଦେଖିଲେ ନୟନ ନୟନରେ ହୁଏ ଜର ଜର ଘନ ସୁନ୍ଦର ହେ ଯମୁନା ଯିବାକୁ ତର ତର। ହେ ବଡ଼ ବିଚିତ୍ର କଜଳ ଚିତ୍ର ଲେଖିଛୁ କବିଏ ବାର ବାର ଘନ ସୁନ୍ଦର ହେ ଯମୁନା ଯିବାକୁ ତର ତର। ଆମକୁ ଟିକେ ନେଇ ଛାଡ଼ ଗୋ। ଏ ମା, ନେଇ ଛାଡ଼ବାଟା ନେଇ ଛାଡ଼ତି। କେଭେ ନେଇ, କାଲେ ନେଇ, ଆଜ୍ ଲଗେ ମୋରଟା ଖରାପ ହେଇଛି। ତୁମର ଗାଡ଼ି ସବୁଦିନ ଖରାପ ଥିସି? କାଣା କେ ଖରାପ ନାଇଁ ହେବା ରେ ମା, ପଛ୍ ଚକା ହେଲେ ଚଲତା। ହଁ। ଆଗ୍ ଚକା ଏ। ସତେ? ହଏ। ବୋଲେ ନା, ନା, ଛାଡ଼ ଗୋ। ଅସୁବିଧା ଅଛେ। ଏ ହଏ ଗୋ, ହଏ ଗୋ, ମୋର ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ତମର ନନୀକେ ପରେ ବିହା।